हे माँ मंगला सदा सर्वदा तुम झील मान को घंटा घोड़े रखिथु माँ। हाँ घंटा घोड़े रखिथु मोती माणिक रत्न परी आउ गोटे रत्न हूँ सुरभि आ संध्या दुईटी कन्यार जननी है ए नारी जीवन मोर सार्थक है। हाँ सार्थक है। सुरभि बापा तबे ऊपर थाई सबू किछि देखुछ ना तमर ए धरित्री द्वितीय विवाह ग्रहण न करी दुईटी संतानर मोह देखी एते बड़ दुनिया रे किपरि बंची चली। हाँ किपरि बंची चली। माँ घेन मरा भूमिष्ठ भक्तिवर प्रणाम। अरे धन संध्या तू सुर माँ तू कुआड़े जाइथिलु धन? माँ मु मो सांग मानक सह बुलिबाकु जाइथिली। हेले तू आसिलु संध्या तो सान भौणी तो साथरे को नथिला? नहीं माँ से तो घरे थिला। हेले पर्यंत झीलटा आसिलानी कोठी अछि खेलुथिब ना? एई तो आसिला। माँ एई तो आसिलानी। आले संध्या तू कुआड़े जाइथिलु? मु जदि से कथा तती पचारी ए संध्या कौन मु एटा? परा माँ को कहिकी जाइथिली। ठीक अच्छी दीदी मोर भूल हो जाइछि एथर मु जुआड़े भी जीबी माँ को कहिकी जीबी। तार ठीक अच्छी। माँ तुम्हें कांदुच? हाँ रे सुर तमान का स्नेह प्रेम भल पाइबा देखी मो आखिर लुह झरी पड़ुछि। माँ तुम्हें जमार कांदनी तमें कांदिले ना आमे दुई जन जमार धैर्य धरी पारिबुनी। माँ सत कहछ बसनाट परा। माँ स्नेहमयी माँ तो स्नेह परसरे देखिछु ए दुनिया। माँ स्नेहमयी माँ आमे तो भूलिजुआ तो स्नेह परसरे देखिछु ए दुनिया। स्नेहमयी माँ आमे तो भूलिजुआ स्नेह परसरे
ସ୍ନେହ ମମତାରେ ଗୁନ୍ଥା ମା ସମ୍ପଦ ଫୁଲ ମାଲା ସେଇ ଫୁଲରୁ ମହକେ ଜୀବନ ମଧୁଶାଲା ଦିନରେ ତମେ ସୂରୁଜ ରାତିର ଜହ୍ନ ତାରା ନେଇର ଚାନ୍ଦ ମମତା ମଧୁଝରା ତୁ ଆମ ଦିନ ରାତି ବସୁଧାକୁ ଧରିଛି ତୁ ଆମ ଦିନ ରାତି ବସୁଧାକୁ ଧରିଛି ତୋ ତୋଲରେ ମିଳେ ସରଗ ଶାନ୍ତି ମା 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 ତୁ ଆମ ସୁଖ ସମ୍ପତ୍ତି ମା ତୁ ଆମ ସୁଖ ସମ୍ପତ୍ତି ସ୍ନେହ ମହିମା আমি তো শুনিছা স্নেহ পরশরে দেখিছু এ দুনিয়া মা তুমি কাহিকি কাঁদছ ନାଇରେ ସୁର ମୁଁ କାନ୍ଦୁନି ତୋ ବାପା କଥା ମନେ ପକେଇ କାନ୍ଦୁନି ତୋ ବାପା ପରା ସବୁଦିନ ପାଇଁ ମୋ ହୃଦୟରେ ଅଛନ୍ତି ଜାଣିଛୁ ରେ ମା ସୁର ଏ ସୁର ସନ୍ଧ୍ୟା ତୈବ ଦୌଡ଼ି ମଣିଷ ଗାଇ ଜେଣିକି ଟାଣଇ ତେଣିକି ଯାଇ ଏ ମା ସୁର ଆମ ଘର ସଂସାରରେ କାହାର ଖରାପ ନଜର ଲାଗିଗଲା ତୁ ଥିଲୁ 7 ବର୍ଷର ଆଉ ସନ୍ଧ୍ୟା ଥିଲା 4 ବର୍ଷର ତୋ ବାପାକୁ ଏକ ଅଜଣା ରୋଗ ମାଡ଼ି ବସିଲା ହଁ ତାଙ୍କୁ ଏତେ ସେବା ଯତ୍ନ କଲା ପରେ ବି ସେ ଆଉ ଜମାରେ ଭଲ ହେଲେନି ସବୁଦିନ ପାଇଁ ଆମକୁ ଛାଡ଼ି ଆରପାରିକୁ ଚାଲିଗଲେ ହଁ ସେଇଦିନଠୁ ତମ ଦୁଇ ଭଉଣୀଙ୍କର ମୁହଁ ଦେଖି ମୁଁ ଏ ଦୁନିଆରେ ବଞ୍ଚି ଚାଲିଛି ହାତକୁ ଦୁଇ ହାତ କଲା ପରେ ଶାଶୁ ଘରେ ତମମାନଙ୍କୁ ବିଦାୟ କଲା ପରେ ମୁଁ ବି ଏ ସଂସାରରୁ ଶାନ୍ତିରେ ବିଦାୟ ନେବି ରେ ମା ହଁ ଶାନ୍ତିରେ ବିଦାୟ ନେବି ତୁମେ ଦେଖିବ ମା ତୁମ କନ୍ୟାଶୀର ବି ଦୁଇ କୁଲର ସମ୍ମାନ ରଖିବ ସ୍ୱାମୀ ଶ୍ୱଶୁରଙ୍କ ସେବାରେ କେବେ ବି ଉଣା କରିବନି ହଁ ମା ପିଣ୍ଡରେ ପ୍ରାଣ ଥିବା ଯାଏ ଆମେ ଦୁଇ ଭଉଣୀ ମିଶି ନିତି ତୁମର ସେବା କରିବୁ କାହିଁକି ନା ତମେ ହଉଛ ମୋ ଅଧା ରାତିର ସାଥୀ মন জুড়ে লুহা ঝরে নিজর কত দূর দূরে জুড়ে লুহা ঝরে নিজর কত দূর দূরে আপনার হুয়ে আপনার হুয়ে অদিন জনা অতিথি সে অধা রাতির সাথী সে অধা রাতির সাথী সে অধা রাতির সাথী সে অধা রাতির সাথী
ମା ମୁଁ ଭାବିଛି ଆସନ୍ତାକାଲି ମା ମଙ୍ଗଳା ମନ୍ଦିର ଯାଇ ମୁଁ ପୂଜା ଆରାଧନା କରି ମାନସିକ ରଖିବି। ମା ସୁର ମୁଁ କ'ଣ ଯାଇପାରିବି? ଏ ସୁର ମା ମା ମଙ୍ଗଳା ଦର୍ଶନ ପାଇଁ ତୁ ଏକା ଯିବୁନି, ସନ୍ଧ୍ୟା ତ ସାନ ଭଉଣୀ ସାଥିରେ ନେଇକି ଯିବୁ। ମୁଁ ତା ସହିତ ଜମାରୁ ଯିବିନି, କାହିଁକି ନା ମୁଁ ତା ସହିତ ଯୁଆଡ଼େ ବି ଯାଏ ଏ ସନ୍ଧ୍ୟା ତାର ମୋର ପଟେନି ମା। ତୁ ନିହାତି ଯିବୁ ତା ସହିତ। ଏ ସନ୍ଧ୍ୟା କ'ଣ ହେଲା? ତୁମ ବିଷୟରେ ମାକୁ କାହିଁକି ଇଆଡ଼େ ସିଆଡ଼େ କହୁଛୁ? ଗଲିକି ଯିବୁ, ନହେଲେ ନାହିଁ। ଦେଖୁଛୁ ନା ମା ମୋ ବିଶ୍ୱାସ କାହିଁକି ଇଆଡ଼େ ସିଆଡ଼େ କହୁଛି? দেখ না মা, এ দিদি ହଁ সাতারি কথাতে কহিবি, କହୁନୁ। এটা খারাপ ভাবিবনি তো? ଖରାପ ଭାବିବିନି। সাতারি ତାହେଲେ କହୁନୁ କାହିଁକି? দিদি ল দিদি মোরা, এ দিদি খানি তরা তরা। আচ্ছা আলে এ দিদি দিদি ল দিদি মোরা খানি তরা তরা, দিদি ল দিদি মোরা খানি তরা তরা। তাকালে বাবা ঘাড়লো, কিছু দিন তো ধার্য ধারলো, দিদি লো কিছু দিন তো ধার্য ধারলো। আসিবে মো বেড়ে তবে সে নেবা পাই, আসিবে মো বেড়ে তবে সে নেবা পাই। তাকাতে হে বাবা ধরলো, কিছু দিন তো ধার্য ধারলো, দিদি লো কিছু দিন তো ধার্য ধারলো। ଆଲୋ ତୁ କ'ଣ କହୁଛୁ ମୋତେ? ଆଲେ ଇ ଦିଦି ହଁ ଆଗକୁ ଆହୁରି ଅଛି। ଆହୁରି ଅଛି? ହଁ ତାହେଲେ କୁହ। নই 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 চালিব, কই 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 মিছি মিছি কত কালিব। নই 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 চালিব, কই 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 মিছি মিছি কত কালিব। বাজিবা বেন্ড বাজা লাগিবা ভারি মজা, বাজিবা বেন্ড বাজা লাগিবা ভারি মজা। টানি চাড় দিব তোরলো,
କହୁଛୁ ଦିଦି ହଁ ତୁ ପରା କହିଲୁ ମାନସିକ ରଖି ଆସିବି ବୋଲି, ତେଣୁ ମୁଁ କହିଲି ମାନସିକ ରଖି ଆସିଲେ କେଉଁ ଏକ ରାଜକୁମାର ବେଣ୍ଡ ବାଜା ଧରି ବର ବେଶରେ ଆସି ତତେ କନ୍ୟା କରିକି ନେଇକି ଯିବ। ଆଉ ଆଉ କ'ଣ କରିବ କହିଲୁ? ଆଉ କ'ଣ କରିବି, ତତେ ସେ କନ୍ୟା କରିକି ନେଇକି ଯିବ। ସତରେ? ହଁ ଆଲେ ତୁ ନା ତୋ ବୟସ ସାଙ୍ଗେ ସାଙ୍ଗରେ ତୁ ଭାରି ଚଗଲି ହେଉଛୁ। କ'ଣ ହେଲା, ମୁଁ ପୁଣି ଭାରି ଚଗଲାମି ହେଇଯାଉଛି। ହଁ ମୁଁ ନା ତୋ ଜମାରୁ କଥା ହେବିନି। ଆଲେ ଏ ଦିଦି ଏମିତି ରାଗିଲେ କ'ଣ ହେବ? ତୁ ହେଉଛୁ ମୋ ବଡ଼ ଦିଦି, ମୁଁ ଟିକିଏ ଥଟ୍ଟା କରିଦେଲି ବୋଲି ତୁ ମନ ଉଣା କରିଛୁ। ନା ଲୋ ଦିଦି ନା, ସେ କଥାକୁ ମନରୁ ଫୋପାଡ଼ି ଦେ। ନାରେ ଭଳେ ମୁଁ କାହିଁକି ସେ ଖରାପ ଭାବିବି? ତୁ ପରା ହେଉଛି ମୋ ଜୀବନ। ସତରେ ହଁ ପରା। ଦିଦି ମା ସନ୍ଧ୍ୟା ସୁର ଆଜିଙ୍କ ପାଇଁ ଏତିକି ଥାଉ। ଚାଲ ଚାଲ କିଛି ଖାଇବ। ତମ ପାଇଁ ପଖାଳ ସହିତ ବଡ଼ିଚୁରା କରିଛି। ସତରେ ମା, ହଁ ମା, ହଁ ସନ୍ଧ୍ୟା, ଆମକୁ ମଧ୍ୟ ଭାରି ଭୋକ ଲାଗିଲାଣି। ଠିକ୍ ଅଛି ବାବା, ଚାଲ।